ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་སྒྲོལ་དཀར། སྐུ་ན་གནས་ཚུལ་ཁག་ཆ་ཀུན། ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ཊ་གོ་ཝར་ནར་རི་སྨན་ཁང་སོ་སོའི་ནང་སྨན་དཔྱད་འགྲུལ་ཡིན་ཡོད་མཁན་ལ་དྭགས་པ་ནད་པ་བཞི་ཡ་LG རི་ལིཕ་ཕན་ཌ་བརྒྱུད་དེ་སྒོར་10,000 10,000 སལ་ཅེས་སི་གནང་བ་སལ་ལ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་དང་ལ་དྭགས་རང་སྐྱོང་ཚོགས་པ་གཉིས་ཀས་ལ་དྭགས་ནེ་ཕི་ལོག་ག་ཁ་ཏེ་ཡོད་མཁན་ལ་དྭགས་པ་ཀུན་ཚིར་ཚིར་བཅོས་ཏེ་ལ་དྭགས་ལ་ཁྱོང་ཅེས་ཨིན་ནོག། གཙོ་གཞུང་ངིས་ལ་དྭགས་རང་སྐྱོང་ཚོགས་པའི་མི་ཤན་ཨོར་ག་ནིག་ཌི་ཝེ་ལོབ་མེན་ཊ་ཨི་ནི་ཤི་ཨེ་ཊིབ་བི་ཐབས་ཇུས་སི་ཕིའ་སྒོར་བྱེ་བ་500་གནང་བ་སལ་ཏེ་ནོག། ཀ་ས་ཏེ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ཀོ་བིཌ་19་ནི་ནད་ཡམས་མི་གདོང་ལེན་ཅོ་ཅེས་དང་ལོག་ཌའུན་ནི་སྐབས་སུ་དགོས་འདོམས་ཅན་མི་མང་ཀུན་ལ་རོགས་ཅོ་ཅེས་སི་ཕིའ་ལ་དྭགས་སི་སྤྱི་ཚོགས་སི་ཁག་ཚང་མ་མདུན་ལ་བིང་སྟེ་ལེབ་ཊེ་ནེན་ཊ་གོ་ཝར་ནར་རི་ལིཕ་ཕན་ཌི་ནང་དངུལ་རོགས་ཀུན་སལ་ལེན་ཅིག་ནང་ཡོད་དེ་ནོག། འི་བོ་དང་འབྲེལ་ཏེ་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་རིས་རྒྱལ་ས་ནིའུ་ཌེ་ལི་སྨན་ཁང་སོ་སོའི་ནང་སྨན་དཔྱད་ཅོ་ཡིན་ཡོད་མཁན་ནད་པ་ཚེ་དབང་ནོར་བུ། བཀྲ་ཤིས་ནོར་བུ། ངག་དབང་སྒྲོལ་མ་དང་བློ་བཟང་ཆོས་གྲགས་ཀུན་ལ་སྒོར་10,000 10,000་LG རི་ལིཕ་ཕན་ཌི་ནང་ནེ་སལ་ཅེས་ལ་གནང་བ་སལ་ཏེ་ནོག། འི་ཏུས་ལེབ་ཊེ་ནེན་ཊ་གོ་ཝར་ནར་རི་LG རི་ལིཕ་ཕན་ཌི་ནང་ནེ་དངུལ་རོགས་སལ་ཅེས་སི་ཕིའ་ལ་དྭགས་སི་མི་མང་ཀུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ཅིག། འི་པེ་ནེ་རོགས་རམ་ཀུན་ལོག་ཌའུན་ནི་སྐབས་ལ་དྭགས་ནེ་ཕི་ལོག་ག་ཁ་ཏེ་ཡོད་མཁན་ངལ་བ་ཅན་ནད་པ་དང་སློབ་ཕྲུག་ཀུན་ལ་སལ་ཅེས་ཨིན་མོལ་ཏེ་བློ་ཁེལ་སལ་ལ་མཛད་དེ་ནོག། མ་ཚད་པའི་འི་དངུལ་རོགས་ཀུན་གླེ་དང་ཀར་གིལ་རྫོང་ངི་ནང་རྒྱ་ཆེན་མོའི་ལྡན་ནི་ཀ་ཁ་རས་ཅོ་ཅེས་སི་ཕིའང་སྐྱག་ཅེས་ཨིན་མོལ་ལ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ལོག་ཌའུན་ནི་དུས་ལ་ལ་དྭགས་ནེ་ཕི་ལོག་ག་རྒྱལ་ཁག་སོ་སོའི་ནང་ལ་དྭགས་པ་ནད་པ་སློབ་ཕྲུག་ཀུན་དང་མཇལ་མི་ཀུན་ཚིར་ཀ་ཅོས་ཏེ་ལ་དྭགས་ལ་ཁྱོང་ཅེས་སི་འཆར་གཞི་ཡོད་དེ་ནོག། འི་བོའི་སྐོར་ལ་ང་ཞའི་འཐུས་མི་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལ་དྲི་བ་ཅོ་དུས་ཁོང་ངིས་གོ་མའི་ཁག་གི་ནང་འཇར་མ་ནིའི་ནང་ཁ་ཏེ་ཡོད་མཁན་ལ་དྭགས་པ་སློབ་ཕྲུག་མཇལ་མི་དང་ནད་པ་ཀུན་ཁྱོང་ཅེས་ཨིན་མོལ་ལ་མཛད་དེ་ནོག། ཏེ་ནེ་ང་ཏང་མི་མང་པོ་ཇམ་མུ་ཡ་བཞུགས་སོད་ཀྱག། མང་པོ་ཏེ་ན་ཟོ་ག་ཅན་དི་གར་ལ་ཡོད་ཀྱག། མང་པོ་ང་ཏང་ལྡི་ལི་ཡ་ཡོད་ཀྱག། ཏེ་ནེ་བ་ཀི་ཏེ་སྟིང་ནེ་ཏེ་ནེ་ང་ཏང་ཨུ་ཏར་ཁན་ཌ་ན་ཌེ་ར་དུན་ཟེར་ར་ཙོགས་སའུཐ་ཨིན་ནོག། བེང་ལོར་ཕྱོགས་ལ་ནོག། ཏེ་ནེ་ཏུ་ཟུག་ཇ་ག་འོ་ནེ་ནང་ཏེ་ནེ་མི་ཡོད་ཀྱག། ཏེ་ནེ་ཡང་ཇ་ག་འོ་ལ་མི་ཡང་ཉུང་ང་ཉུང་ང་ཉུང་ང་ཡོད་ཀྱག། ཏེ་ནང་ཏེ་ནེ་ང་ཏང་ཏེ་ཀུན་མ་ཐག་རིང་ཆ་ཀྱག། ཏེ་ཕི་ཡ་ཏེ་ནེ་དག་ས་ཏེ་ནེ་མི་ཊིང་ན་ཏེ་བོ་ཅིག་ཅིག་སོང་གི་ང་ཏང་ཕརསྟ་ཕེ་ཟི་ན་མགྱོགས་པ་རང་ཏེ་ནེ་དག་ས་ང་ཏང་འཇར་མ་ནི་ཏེ་ཀུན་ཁུར་ཅེས་སི་ཕིའ་ཅིཕ་སེག་རེ་ཊ་རི་ཇེན་ཀེ་ཏེ་ནེ་ཨ་ཟུག་ཨང་གན་ཛ་ནང་ཐོབ་ཏེ་ནོག། ཏེ་ནེ་ཏེ་ཀུན་ང་ཏང་མགྱོགས་པ་ཏེ་ནེ་ཇམ་མུ་ནེ་ལིབ་ཅོ་ཅེས་ཉན་ན་ཐོ་རེ་ཕི་ཏོག་ལེ་ཡོད་པ་ལ། ཏེ་ནེ་ཏེ་ན་ཙོགས་ལ་ཏེ་ནེ་ཅན་དི་གར་ནང་པོ་སྤེ་ར་བཏང་སྟེ་ཏེ་ནེ་ལྡི་ལི་ནང་པོ་སྤེ་ར་བཏང་སྟེ་ཕེས་མེ་ན་རེ་ན་ཏེ་ནེ་ང་ཏང་མི་ཚང་མ་ཡུལ་ལ་ཁྱོང་ཅེས་སི་ཕི་ཡ། མ་ས་ཏེ་བོ་མཁྱེན་དགོས་ཀི་སུ་ཞིག་ཨང་ཏེ་ནེ་ཀ་མི་ཞིག་རེཌ་ཛོན་ནེ་ན་ཡོད་འགྲོ། ཏེ་ནེ་ཏེ་བོ་ཏེ་ནང་ལ་ཕིང་ཅེས་ལ་ཏེ་ནེ་བདེན་པ་རང་ཏེ་བོ་དཀགས་པོ་ཆ་ཅེས་ཨིན་ཏེ་འདུག་ག་ལེ། ཀ་བོ་རེཌ་ཛོན་ནེ་ཕི་ལོག་ག་ཨིན་འགྲོ། ཏེ་ནེ་ཏེ་གུན་ལ་ད་ཏེ་ནེ་ལའི་ཛན་ཨོ་ཕི་སར་གུན་ཀོན་ཊེག་ཅོས་ཏེ་ཏེ་ནེ་གུ་རུ་ན་ཁྱོང་ཅེས་ཨིན་ནོག། ཉམ་པོ་ཉམ་པོ་ཏེ་ཞུ་བ་ཨིན་ཀི་སུ་ཞིག་ཨང་པར་མི་ཤན་མེད་དེ་ཏེ་ནེ་མ་ནེ་སྐྱོད་ད་མ་ཟད་ག་རི་ཆེན་མེ་ན་རང་རང་ཡོངས་ཏེ་འབའ་ཞིག་ཅོས་ཏེ་ཏེ་ནེ་པར་མི་ཤན་ཡོད་མེད་འགྲོ། ཏེ་ནེ་ཏེ་བོ་ཏེ་ནེ་བདེན་པ་སང་ལ་ཁན་པུ་རི་ཀ་ལེབ་ན་ཏེ་ནེ་ཡང་ཏེ་མི་གུན་ལ་ཡང་པྲོབ་ལེམ་ཆ་ཅེས་ཨིན་ནོག། ཁོང་ཡང་ཏེ་ནེ་ཡོང་ད་ཁྱོངས་ཏེ་ནང་པཱས་མེད་སོང་པ་སང་མ་པྲོ་ཏེ་ཕི་ཡ་པར་མི་ཤན་ནི་ཕི་ཡ་ང་ཞའི་ཏེ་ནེ་ཀོན་ཊྲོལ་རུམ་ཏེ་ནེ་ཀོ་ཨོར་ཌི་ནེ་ཤན་ཀོ་མི་ཊི་ཨི་ཚང་མ་ནོག། ཏེ་ནེ་ཉེ་ཞ་ཀ་ནེ་སྐྱོད་ནང་བཱས་སི་ནང་ཏེ་ནེ་སོ་ཤལ་ཌིས་ཊེནས་མེན་ཊེན་ཅོས་ཏེ་ཏེ་ནེ་ཏེ་བོ་ཏེ་ནེ་བཱས་ནམ་བར་ནང་ཌྲའི་བར་ནམ་བར་ནང་ཅི་ཚང་མ་ཀོན་ཊྲོལ་རུམ་བོ་ནང་ཏེ་ནེ་ཀོ་ཨོར་ཌི་ནེ་ཤན་ཀོ་མི་ཊི་ཡ་སལ་ཅེས་ད་ཀི་ཁོང་ནེ་པར་མི་ཤན་བོ་ནན་ཏེ་ཉེ་ཞ་ཚུགས་པ་ལེབ་ཅུག་ཅེས་ཨིན། ད་པེ་ཤན་མང་པོ་ཡོད་ཀྱག། ཀ་བོ་བདེན་པ་རང་བཱས་སི་ནང་སཱ་ཕར་ཅོ་ཉན་ཅེས་མེད་ཀྱག། སོང་པ་སང་ཀ་བོ་བདེན་པ་རང་ཨོ་ཐེན་ཊི་ཀེཊ་ཡོད་ཀྱག་ཀི་པ་ཡུ་བདེན་པ་རང་ཨི་ཟུག་ཟུ་མེ་ཡོད་ཡ་ཨི་ཟུག་བར་དོ་ཞིག་ཡོད་ཨི་ཟུག་ནག་ཞིག་ཡོད་ཁོ་ཉན་ཅེས་མེད་ཟེར་ན་ཏེ་བོ་ཏེ་ནེ་ང་ཏང་སྟིང་ནེ་ཏེ་ནེ་ཀ་ཟུག་བ་ཏེ་ནེ་ཏེ་ཟུག་པེ་ཤན་ཏེ་ང་ཏང་ཚང་མས་ལས་ཤིག་ཅོས་ཏེ་ད་ཀི་ཧམ་གོར་མེན་ལ་ཏེ་ནེ་ཨེར་ལིཕ་ཊིང་ཕི་ཡ་ཁོང་ལ་ཞུ་བ་ཕུལ་ཅུག། ལེ་ཀིན་ཨེཊ་ད་མོ་མེནཊ་ཏེ་ནེ་ཁོང་ནེ་དག་ས་ཚུགས་པ་ཚུགས་ཤིག་མ་ནེ་མི་འདུག་ཀི་ཨེར་ལིཕ་ཊ་ཅོས་ཏེ་ཁྱོང་ཅེས། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དེ་རིང་གླེ་ཧོ་ཊེལ་མན་སར་ཝར་ལ་སྐྱོད་ད་མཛད་དེ་ཀོ་ཊ་དང་ར་ཇི་སི་ཐན་ནེ་ཁྱོང་མཁན་ལ་དྭགས་པ་སློབ་ཕྲུག་ཀུན་དང་མཉམ་པོ་ཐུག་ག་མཛད་དེ་ནོག། སློབ་ཕྲུག་བུ་མོ་26་དང་བུ་ཚ་བཞི་ཐེ་སྟེ་བསྡོམས་སློབ་ཕྲུག་31་དེ་རིང་ཀར་གིལ་བརྒྱུད་དེ་གླེ་ཡ་སླེབས་ཏེ་ཨིན་པིན། འི་སློབ་ཕྲུག་ཀུན་ཧོ་ཊེལ་མན་སར་ཝར་གླེ་ནང་ཞག་14་ཚུགས་པ་ཀོ་རན་ཊིན་ཅོས་ཏེ་བོར་ཅེས་ཨིན་ནོག། ལ་དྭགས་པ་སློབ་ཕྲུག་57ཨེབ་རིལ་ལི་ཚེས་26འི་ཞག་ག་ར་ཇི་སྟན་ནེ་ཀོ་ཊ་ནེ་བཱས་བརྒྱུད་དེ་གླེ་ཕྱོགས་ལ་ཁྱོངས་ཏེ་ཨིན། འི་ཏུས་སྡེ་དཔོན་ནི་སློབ་ཕྲུག་གུན་ནི་ཁམས་བདེའི་སྐོར་ལ་དྲི་ཡ་མཛད་དེ་ཅིག་རང་རང་མོ་བཱའིལ་ལི་ནང་ཨ་རོ་གྱ་སེ་ཏུ་ཨེབ་ཌའུན་ལོཌ་ཅོ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། འི་ཏུས་སྡེ་དཔོན་དང་མཉམ་པོ་ཀོ་རན་ཊིན་སེན་ཊར་རི་ནོ་ཌལ་ཨོ་ཕི་སར་དང་ཨ་སིས་ཊེན་ཀ་མི་ཤི་ནར་རེ་ཝེ་ནིའུ་ཀོ་རན་ཊིན་སེན་ཊར་རི་ནང་སློབ་ཕྲུག་གུན་ནི་ཕི་ཡ་གྲ་སྒྲིག་ཆ་ཚང་ཅོས་ཏེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། མཐོང་བ་དེ་དེ་ཙམ་ཞིག་གི་སེམས་པ་ན་ཡིད་ཆེས་མི་མཐོང་། དེ་ནས་ད་ཞག་མ་ཙམ་ཀོ་རན་ཊིན། 14 दिन था सर, 14 डेज़। 14 डेज़। དེ་ནས་बाकी དེ་ནས་ད་ང་ད་ཡོང་ཚེ་ས་ནས་རྒྱག་ཁུ་ནི་ན་ད་ནི་ད་ང་ཚང་མ་ཕི་ཇི་ཤོད་དེ་ཚེ་དེ་ནས་MHA ཨེཌ་ཝའི་ཛ་རི་ནང་ཡིན། ཡོང་ཚེ་ས་ནས་རྒྱག་ཁུ་ནི་ན་དེ་ནས་ཡང་། ཀོ་བིཌ་19དང་འབྲེལ་ཏེ་མདང་སེམ་པལ་85བཀལ་ཁན་ནི་རི་པོརྚ་གུན་ལེབས་ཏེ་ནོག། འི་ནང་ནེ་སེམ་པལ་78གླེ་དང་བདུན་ཀར་གིལ་རྫོང་ནེ་ནོག། འི་སེམ་པལ་ཚང་མའི་རི་པོརྚ་ནེ་གེ་ཊིབ་ལེབས་ཏེ་ནོག། འི་ན་ཙོགས་ལ་དེ་རིང་སེམ་པལ་296ལྡི་ལི་ཡ་བརྟག་དཔྱད་དི་ཕི་ཡ་བཀལ་ཏེ་ནོག། ཀ་ནང་ནེ་སེམ་པལ་280གླེ་རྫོང་ནེ་དང་16ཀར་གིལ་རྫོང་ནེ་ནོག། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ལས་ལ་དྭགས་སི་ཡུལ་ལྗོངས་པོ་2025ཚུགས་པ་རྟེན་འབྲེལ་ཅན་ནི་ཞིང་བད་ཅོ་ཅེས་སི་འཆར་གཞི་འདིང་ཁན་པོ་ནང་ངི་ནང་བོར་ཅེས་སི་རྩོ་གཞུང་ངི་2020-21འི་རྒྱུ་ནོར་རི་ལོའི་ཕི་ཡ་སྤེ་ཤལ་ཌི་ཝེ་ལོབ་མེནཊ་པེ་ཀེཇ་བརྒྱུད་དེ་སྒོར་བྱེ་བ་500གནང་བ་སལ་ཏེ་ནོག། འི་བྱེ་བ་500འི་ནང་ནེ་གླེ་དང་ཀར་གིལ་རྫོང་གཉིས་ཀོ་ལ་བྱེ་བ་250 250བགོས་ཏེ་ཐོབ་ཅེས་ཨིན་ནོག། འི་བ་སང་སྔོན་ལ་ཞུས་ཏེ་ཨིན་པིན་ལ་དྭགས་རང་སྐྱོང་ཚོགས་པ་ལས་ལ་དྭགས་པོ་རྟེན་འབྲེལ་ཅན་ནི་ཞིང་བད་དི་ཚུལ་ལ་ཡར་རྒྱས་བཏང་ཅེས་སི་ཕི་ཡ་མི་ཤན་ཨོར་ག་ནིག་ཌི་ཝེ་ལོབ་མེནཊ་ཨི་ནི་ཤི་ཡེ་ཊིབ་ཞུས་ཏེ་ཐབས་ལྡིང་ཞིག་སྔོན་ལ་ལྡིངས་ཏེ་ཡོད་པིན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་འཛིན་སྐྱོང་གུན་ནིས་ལ་དྭགས་སི་ནང་སོ་ནམ་དང་ཤིང་ཏོག་བད་གེ་དེ་ལས་ཀ་ཡར་རྒྱས་བཏང་ཅེས་དང་འབྲེལ་ཏེ་འཆར་གཞི་མང་པོ་ཞིག་ག་གནང་བ་སལ་ཅེས་པོ་ན་སྐུ་ཞབས་ན་རེན་དར་མོ་དི་ནང་བློན་ཨ་མིད་ཤཱ་རྩོ་གཞུང་ངི་སོ་ནམ་མི་སྐོར་རི་བློན་པོ་ན་རེན་དར་སིང་ཏོ་མར་དང་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། རྒྱ་གར་གཞུང་ངི་ཕྱོགས་ནེ་ཡུལ་ལི་ནང་ས་ཞིང་བད་གེ་དེ་སྟན་ཇི་ཅན་ནི་ཞིང་བད་ལ་ཡར་རྒྱས་བཏང་ཅེས་སི་དང་དགོས་འདོམས་ཅན་ནི་སོ་ནམ་པ་གུན་ལ་པྲ་དྷན་མན་ཏྲི་ཕ་སལ་བི་མ་ཡོ་ཇ་ན་ཀྲི་ཤི་སིན་ཅའི་ཡོ་ཇ་ན་དང་ཀི་སཱན་ཀྲེ་ཌིཊ་ཀཱརཌ་ཙོགས་སི་འཆར་གཞི་སོ་སོ་བརྒྱུད་དེ་དངུལ་རོགས་གུན་སལ་ལེན་ཅིག་ན་ཡོད་དེ་ནོག། ཕྱོགས་གཞན་ཞིག་ནེ་ལ་དྭགས་སི་སྒམ་ཡུལ་ཁ་ཅིག་གི་ནང་སྔན་སྔོན་མའི་ལུགས་སྲོལ་ནང་བཞིན་སྟན་ཇི་ཅན་ནི་ཞིང་བད་དི་ལས་ཚེར་ཉམས་ཆག་མེད་པ་མཛད་དེ་ཅིག་ན་ཡོད་དེ་ནོག། དེ་ན་ཙོགས་ལ་ཏར་སྒམ་ཡུལ་བོ་ལ་དྭགས་སི་ནང་ཡར་རྒྱས་མ་ཆ་ཁན་ནི་སྒམ་ཡུལ་ཞིག་གི་ཁྲོད་ནེ་ཅིག་ཨིན་ནོག། འི་སྒམ་ཡུལ་ལི་ནང་སྔན་སྔོན་མའི་ས་ཞིང་བད་གེ་དེ་ལས་ཚེར་གུན་ཚིར་ནང་བཞིན་འགྲུལ་ལེན་ཅིག་ན་ཡོད་དེ་ནོག། ཇམ་མུ་ཁ་ཆུ་ལི་ཁྲིམས་ཁང་ཆེན་མོ་དང་སི་ཊེཊ་ལི་གལ་སར་བི་སེས་ཨོ་ཐོ་རི་ཊི་ཀ་ནང་བཞིན་བུ་མོ་དགུང་ལོ་སྐྱོད་ཁན་དང་ཕྲུ་གུ་གུན་ལ་གླེ་ནང་ལོག་ཌའུན་ནི་སྐབས་ཁྲིམས་སི་ཐོག་ནེ་རོགས་ཅོ་ཅེས་སི་ཕི་ཡ་རྫོང་ངི་ལི་གལ་སར་བི་སེས་ཨོ་ཐོ་རི་ཊི་ཁྲི་པ་ཁྲིམས་རྩོད་པ་གསུམ་སྐོ་བ་མཛད་དེ་ནོག། འི་ཁྲིམས་རྩོད་པ་གུན་ནི་ཁྲོད་བུ་མོ་གུན་ལ་རོགས་ཅོ་ཅེས་སི་ཕི་ཡ་འཕྲིན་ལས་བཟང་མོ་དང་བདེ་ཆེན་བཟང་མོ་ཡང་ཁྲིམས་སི་ཐོག་ནེ་བསླབ་བྱ་སལ་ཅེས་སི་ཕི་ཡ་མགོན་པོ་སྟོབས་རྒྱལ་སྐོ་བ་མཛད་དེ་ནོག། འི་བོ་དང་འབྲེལ་ཏེ་སུ་ཞིག་ག་སྐལ་ལ་བྱུང་ན་ཌིས་ཊྲིཀ་ལི་གལ་སར་བི་སེས་ཨོ་ཐོ་རི་ཊི་ཁྲི་པ་དཔལ་ཟེས་ཨང་མོའི་མོ་བཱའིལ་ནམ་བར་9419341131་ཡ་མན་ན་རིག་འཛིན་ཆོས་སྒྲོན་ལི་མོ་བཱའིལ་ནམ་བར་962229204་རི་ཀ་ཕོན་མཛད་ཉན་ཅེས་ཨིན་ནོག། གསར་སྤེལ་ལི་གི་ནང་བཞིན་རྫོང་ཌིས་ཊྲིཀ་ལི་གལ་སར་བི་སེས་ཨོ་ཐོ་རི་ཊི་ཁྲི་པའི་ཀོ་བིཌ་19ནི་ནད་ཡམས་པོ་ཡངས་པ་ཞིག་མ་སལ་མ་འི་བ་ ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་རི་བཀའ་ནང་བཞིན་ལ་དྭགས་སི་ཕའི་ནེནས་ལས་ཁུངས་སི་ཕྱོགས་ནེ་པབ་ལིག་ཕའི་ནེན་ཤལ་མེ་ནེཇ་མེནཊ་སིས་ཊམ་མི་སྐོར་ལ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་ཨ་མད་ཁཱན་ནི་དབུ་བཞུགས་སི་ནང་རང་སྐྱོང་ཚོགས་པའི་འཛིན་སྐྱོང་གུན་དང་སྤྱི་འཐུས་གུན་ལ་སྦྱོང་བརྡར་སལ་ལེན་ཅིག་ན་ཡོད་དེ་ནོག། འི་སྦྱོང་བརྡར་རི་ནང་རྫོང་དཔོན་བ་སིར་ཨུལ་ཧག་ཅོ་དིར་ཡང་ཐུགས་ས་མཛད་དེ་ནོག། और एग्जैक्ट करेक्ट हेड जो है वो इसमें आएगा, मतलब। གླེ་རླུང་འཕྲིན་ཁང་ངི་སྒྲིག་རིམ་གུན་དང་གནས་ཚུལ་གུན་བདུན་ཕྲག་གཅིག་ནེ་ཕར་ལ་DTHབརྒྱུད་དེ་རྐྱང་ད་གསན་ཐུབ་ཨིན་ཅིག་ན་ཡོད་དེ་ནོག། ཡང་འི་སྒྲིག་རིམ་གུན་སྔོན་དང་སྤེལ་ཏེ་ཕྲི་DTHའི་ཀ་གསལ་པོ་དང་ལགས་མོ་ལ་དྭགས་སི་ཁག་ཚང་མའི་ནང་མི་མང་གུན་ནི་གསན་ཐུབ་ཨིན་ཅིག་ན་ཡོད་དེ་ནོག། འི་སྒྲིག་རིམ་གུན་DTHརེ་ཌིའོ་ཆེ་ནལ་41གི་ཀ་གསལ་པོ་གསན་ཐུབ་ཅེས་ཨིན་ནོག། པོ་སྨན་ཁང་ནེ་ཕིང་ཚར་ཏེ་ནོག། གླེ་རྫོང་ནང་ང་ཀོ་བིཌ་19ནི་ནད་པ་གསུམ་མི་ནང་ནེ་ནད་པ་གཅིག་གི་སེམ་པལ་ལི་ནང་ང་ལན་གཉིས་པ་བཏུས་ཏེ་ནད་འབུ་སྦྱར་ཏེ་མེད་ཁན་བིངས་ཏེ་སྟིང་ནེ་དེ་རིང་། གླེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ལོག་ཌའུན་ནི་སྐབས་སློབ་ཕྲུག་ཀུན་ནི་ཕན་བདེ་ཡ་གཟིགས་ཏེ་གཟའ་ཉི་མ་ཕུད་དེ་བདུན་ཞག་ཞག་དུང་སྔ་ཏོག་གི་ཆུ་ཚོད་10་ནེ་11་ཚུགས་པ་དགེ་རྒན་མཁས་པ་ཀུན་བརྒྱུད་དེ་སློབ་ཚན་གསུམ་མི་ནང་ཨི་སློབ་ཕྲུག་ཀུན་ལ་སློབ་སྦྱོང་སལ་ཨིན་ཅིག་ན་ཡོད་དེ་ནོག། རླུང་འཕྲིན་ཁང་བརྒྱུད་དེ་ཨི་སློབ་སྦྱོང་སལ་ཁན་བོ་སློབ་ཕྲུག་ཀུན་ནི་ཕི་ཡ་ཐེབས་ཏེའང་ཕན་ཐོགས་རྒྱལ་ལ་ལེན་ཅིག་ན་ཡོད་དེ་ནོག། རླུང་འཕྲིན་ཁང་ཕྱོགས་ནེ་སབ་ཇེཀ་ཀུན་སྔ་ཏོག་ཁེ་ཟེར་ན་ཊི་ཝི་ཀ་ནེ་ཧ་ལ་རེ་ཌིའོ་ཆེ་ནལ་ཞིག་ཡོད་ཀྱག་ཡ་ལེ། ཏེ་ནེ་ཏེ་བོ་ཁེ་ཟེར་ན་ང་ཏང་ཨི་རི་སི་ཝར་རི་ཀ་ནེ་ད་རི་མོཊ་པོ་ཉམ་པོ་ཁེ་ཟེར་ན་ནན་ཅེས་ཧ་ལ་ལེ། ཏེ་ཀ་ཁེ་ཟེར་ན་ང་ཏང་རི་མོཊ་རི་ཀ་ཁེ་ཟེར་ན་རེ་ཌིའོ་ཟེར་ཁན་ཅིག་ན་ཊི་ཝི་ཟེར་ཁན་ཅིག་གཉིས་ཡོད་ཀྱག་ཡ་ལེ། ཏེ་ནེ་ཁེ་ཟེར་ན་ང་ཏང་ཨི་རེ་ཌིའོ་ནན་ཅེས་ཡ་ལེ། རེ་ཌིའོ་ནན་པ་སང་ན་འོ་ཏེ་ཀ་ང་ཏང་ཆེ་ནལ་ཡོང་ནོག་ཡ་ལེ། ཏེ་ནེ་ཆེ་ནལ་ནམ་བར་41་ཏེ་ཀ་ནེ་ང་ཏང་འོ་ཏེ་ཨ་ཏི་སྔ་ཏོག་ཁེ་ཟེར་ན་སབ་ཇེཀ་ཀུན་ཡོད་ནོག་ཀྱག་ཡ་ལེ། སབ་ཇེཀ་ཀུན་ལ་ཡོད་ནོག་ཀྱག་ཊི་ཅར་ཀུན་ཡ་ལ་ལེ། ཏེ་ནེ་ཨི་ཕན་ཐོགས་ནན་ཅེས་སོ་མ་ན་ཁག་ཅན་ཨིན་ནོག་ཡ་ལེ། ང་ཏང་ཁེ་ཟེར་ན་ཨི་ལོག་ཌའུན་ནི་དུས་པེ་ཀ་ཁེ་ཟེར་ན་ང་ཏང་སྐུལ་ལའང་ཆ་མ་ཡོང་པ་ཧ་ལ་ལེ། ཏེ་ནེ་ཊི་ཅར་ཀུན་ནི་ང་ཏང་ཕན་ཅེས་སི་ཀྱག་ཡ་ལེ། ཨ་ཏེ་ང་ཏང་ཊའིམ་པོ་ཝེསཊ་མི་ཆ་ཅེས་སི་ཀྱག་ཡ་ལེ། ཏེ་ལ་བེ་ནེ་ཡོད་ཀྱག་ཡ་ལེ། ཏེ་ཨི་ཏེ་ཁག་ཟོ་ཕན་ཐོགས་མེ་ནེ་ན་ཟ་ཚང་མེ་སློབ་ཕྲུག་ཚང་མེ་ཇུ་ལེ། ཡང་འབྲུག་པ་ཨེ་སོ་སི་ཨེ་ཤན་ནུབ་རའི་སྦྱིན་བདག་མཛད་དེ་ཀོ་ཝིཌ་19་དང་འབྲེལ་ཏེ་སབ་ཌིས་ཊྲིཀ་ཧོས་པི་ཊལ་བདེ་སྐྱིད་པྲའི་མ་རི་ཧེལ་སེན་ཊར་འབོག་དང་དོར་ཏུག་དང་པ་ན་མི་གི་ཕི་ཡ་སེམ་པལ་ཀོ་ལེག་ཤན་ཀིཊ་རེ་རེ་སལ་ལ་མཛད་དེ་ནོག། ཨི་སེམ་པལ་ཀོ་ལེག་ཤན་ཀིཊ་པོ་འཆི་མེད་ཏོ་གོ་ཅེ་ཌི་ཛའིན་མཛད་དེ་ནོག་ཞུ་རུག། ཨི་སེམ་པལ་ཀོ་ལེག་ཤན་ཀིཊ་ཀུན་དེ་རིང་ནུབ་རའི་ཨེས་ཌི་ཨེམ་དང་བི་ཨེམ་ཨོའི་ཆ་དར་སྟན་ན་མཛད་དེ་ན་ས་ཀུན་ལ་ལམ་བཅུག་ག་མཛད་དེ་ནོག། ང་ཚེ་རིང་བདེ་སྐྱིད། ཡང་དེ་རིང་ཡང་འབྲུག་པ་ཨེ་སོ་སི་ཨེ་ཤན་ནུབ་ར་ཡན་ལག་གི་ཕྱོགས་ནེ་ནུབ་ར་སབ་ཌིས་ཊྲིཀ་ཧོས་པི་ཊལ་པ་ན་མིག་འབོག་དང་ཡང་བདེ་སྐྱིད་ཚང་ཀའི་ཕི་ཡ་ཀོ་ཝིཌ་19་ནི་སེམ་པལ་བརྟག་དཔྱད་མཛད་ཅེས་སི་ཕི་ཡ་འཕྲུལ་འཁོར་རེ་རེ་སྟད་དེ་ཨིན་ནོག། ཨི་འཕྲུལ་འཁོར་བོ་འཆི་མེད་ཏོ་གོ་ཅེ་ཌི་ཛའིན་མཛད་དེ་ཨིན་ནོག། ཡང་ཨི་འཕྲུལ་འཁོར་རི་བཞག་སྟེ་ཁམས་བདེ་ལས་ཁུངས་སི་ཌོག་ཊར་ཀུན་ལ་ཀོ་ཝིཌ་19་ནི་པེ་ཤེནཊ་ཀུན་ལ་བརྟག་དཔྱད་མཛད་ཅེས་སི་ཕི་ཡ་རོགས་ཆེན་མོ་ཞིག་ལེབས་ཏེ་ཨིན་ནོག། ཡང་ཨི་འགོ་འཛུགས་རྟེན་འབྲེལ་ལོ་དེ་རིང་ནུབ་རའི་ཨེས་ཌི་ཨེམ་ཨེས་ཨེཆ་ཨོ་ཡང་བི་ཨེམ་ཨོ་ཚང་ཀས་མཛད་དེ་ཨིན་ནོག། ཟངས་དཀར་རི་ཨེས་ཌི་ཨེམ་མི་དེ་རིང་ལུང་ནག་གི་རྒྱ་ལམ་མི་ཀ་ནེ་ཁ་འཐེན་ཅེས་སི་ལར་སི་འགྲུལ་ལིན་ཡོད་ཁན་བོ་གཟིགས་ས་མཛད་དེ་ནོག། ཨི་རྒྱ་ལམ་མི་ཀ་ནེ་ཅ་སྒམ་ཡུལ་ཚུགས་པ་ཁ་འཐེན་ཚར་ཏེ་ཨི་སྒམ་ཡུལ་བོ་སྐྱེལ་འདྲེན་ཆ་ཡོང་བའི་ཕི་ཡ་ཕེས་ཏེ་ཨིན་ནོག། ཨི་དུས་ཨེས་ཌི་ཨེམ་མི་ཧི་མ་ལ་ཡན་བུ་དིསྚ་ཀལ་ཅར་ཨེ་སོ་སི་ཨེ་ཤན་ནི་ཅོས་ཁན་ནི་ཁ་རས་ཀུན་རིན་མེད་པ་ཨི་སྒམ་ཡུལ་ལི་མི་མང་ཀུན་ལ་སལ་ལ་མཛད་དེ་ནོག། ཨི་དུས་126RCC ཨོ་སིས་ཨེས་ཌི་ཨེམ་མ་བཀའ་རྒྱག་ཚུགས་པ་བདུན་ཕྲག་གཅིག་གི་ནང་ལོགས་ཀ་ཁ་འཕང་ཅེས་སི་ལར་སིར་ཚར་ཅེས་སི་མོལ་ཏེ་ནོག། ཨིན་ན་དུས་ལ་ཡུ་ནའི་ཊེཌ་ཕྲེནཌ་ཀ་ལབ་བི་ཟངས་དཀར་རི་སྟོད་དེ་མི་མང་ཀུན་ལ་ཁ་རས་ཀུན་བགོས་ཏེ་སལ་ཏེ་ནོག། ཧི་མ་ལ་ཡན་བུ་དིསྚ་ཀལ་ཅར་ཨེ་སོ་སི་ཨེ་ཤན་ཟངས་དཀར་རི་ཟངས་དཀར་སབ་ཌི་བི་ཇན་ནི་ནང་ཀོ་ཝིཌ་19་ནི་ནད་ཡམས་ནི་གདོང་ལེན་ཅོ་ཅེས་སི་ཕི་ཡ་ཁག་ཆེན་མོ་ཞིག་ས་ནེ་འཇིག་དང་ཡོད་དེ་ནོག། ཨི་བོ་དང་འབྲེལ་ཏེ་ཨི་ལྡེས་གྲོང་སྤྱི་ཚེ་རིང་སངས་གྲུབ་བི་ཅ་དང་ལུང་ནག་རྫོང་ཁག་གི་ཕི་ཡ་ཨེས་ཌི་ཨེམ་བརྒྱུད་དེ་ཁ་རས་800་ལྷག་ཙམ་བགོས་ཏེ་སལ་ལ་མཛད་དེ་ནོག། ཨི་ཁ་རས་ཀུན་ཅ་སུ་རེ་ཡུར་གོག་ཨན་མོ་ར་རུ་མུ་ནེ་ཡུ་གོར་དང་མུ་ནེ་དགོན་པ་ཀུན་ལ་བགོས་ཏེ་སལ་ལ་མཛད་དེ་ནོག། འབོག་དང་མངའ་སྡེའི་ས་གནས་སི་ཁྲི་པ་གུ་ལམ་ཧ་སན་ནིས་གསར་སྤེལ་ཡི་གེ་ཞིག་སྤེལ་ལ་མཛད་དེ་ཨི་སྒམ་ཡུལ་ནེ་སེམ་པལ་300་བརྟག་དཔྱད་དི་ཚུལ་ལ་ལེན་ཁན་ཀུན་ནི་རི་པོརྚ་དག་ས་ཚུགས་པ་མི་ལེབ་ཅེས་པའི་བཞག་སྟེ་ཨི་སྒམ་ཡུལ་ལི་མི་མང་ཀུན་ཐེ་ཚོམ་སི་ནང་ཡོད་དེ་ནོག་མོལ་ཏོག། ཁོང་ངིས་རང་ངི་གསར་སྤེལ་ཡི་གེ་ནང་ལྷག་ལུས་སྒམ་ཡུལ་ལི་མི་མང་ཀུན་ནི་སེམ་པལ་མགྱོགས་པ་ལེན་དགོས་མོལ་ཏེ་ལ་དྭགས་དབུས་གཞུང་མངའ་སྡེ་ཡ་ཞུ་བ་ཕུལ་ཏེ་ནོག། ལོག་ཌའུན་ནི་སྐབས་གཞུང་ཚིར་གྲ་སྒྲིག་པའི་ཕྱོགས་ནེ་མའི་གྲེནཊ་ཝར་ཀར་དང་ངལ་བ་ཅན་ནེ་ཚ་དེ་སང་ཡོག་ག་ཡོད་ཁན་མི་ཚེ་བུད་ཁན་མི་མང་ཀུན་ལ་རིན་མེད་པ་ར་ཤན་ཀུན་བགོས་ཏེ་སལ་ལིན་ཅིག་ན་ཡོད་དེ་ནོག། ད་ན་ཡིན་ལེ་མདང་ཉི་ཐུབ་ལོག་ཌའུན་ནི་དོ་ར་ནི་ན་ང་ཅི་ད་ལ་སྒོ་སེ་ཚང་མ་ཌྲེས་ཀི་ལོ་ཧང་ང་དང་ཅེས་པོ་ལ་གོར་མེན་ལ་ཐུགས་རྗེ་ཆེ་ཞུ་ཅན་ཇུ་ལེ། སྟིང་མཇུག་པའི་གནས་ཚུལ་ཁག་ཅིག་གུན་ནི་ཡང་ལན་ཅིག་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེནཊ་གོ་ཝར་ནར་རིས་སྨན་ཁང་སོ་སོའི་ནང་སྨན་དཔྱད་འགྲུལ་ལིན་ཡོད་ཁན་ལ་དྭགས་པ་ནད་པ་བཞི་ཡ་ཨེལ་ཇི་རི་ལིཕ་ཕན་ཌ་བརྒྱུད་དེ་སྒོར་10000་10000་སལ་ཅེས་སི་གནང་བ་སལ་ལ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་དང་ལ་དྭགས་རང་སྐྱོང་ཚོགས་པ་གཉིས་ཀོས་ལ་དྭགས་ནེ་ཕི་ལོག་ག་ཁ་ཏེ་ཡོད་ཁན་ལ་དྭགས་པ་གུན་ཚིར་ཚིར་ཅོས་ཏེ་ལ་དྭགས་ལ་ཁྱོང་ཅེས་ཨིན་མོལ་ལ་མཛད་དེ་ནོག། གཙོ་གཞུང་ངིས་ལ་དྭགས་རང་སྐྱོང་ཚོགས་པའི་མི་ཤན་ཨོར་ག་ནིག་ཌི་ཝེ་ལོབ་མེནཊ་ཨི་ནི་ཤེ་ཊིབ་བི་ཐབས་ཇུས་སི་ཕི་ཡ་སྒོར་500,000,000་གནང་བ་སལ་ཏེ་ནོག། ཨིན་ནའང་དང་མཉམ་པོ་དེ་རིང་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ།